ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି। କେଉଁ ଗ୍ରାମରେ ଥିଲ ଜନ୍ମ ହୋଇ, କିଏ ମାତା ପିତା ପତି ଅଟଇ ଗୋ, ତାହା କହିବ ବୁଝାଇ। ହଁ, ହଁ। ଆଗୋ ଏ ସଭା ମଧ୍ୟରେ ବୁଝାଇ କହିଲେ, ତେବେ ପ୍ରତେ ଯିବ ମନ ପ୍ରାଣ ଧନ ଗୋ, ଶୁଣିବେ ପଣ୍ଡିତ ଜନ। ଆଗୋ ଦୂତୀ, ତୁମେ କେନ୍ ଗାଁରେ ଜନ୍ମ ହେଇଥିଲ? ତୁମର ମା ବାପା କିଏ? ତୁମେ ତ ବିହା ହେଇଛ, ତୁମର ଘରତାର ନା କାଣା ଯେ କହବ? ଆର୍ ଗୁଟେ କଥା ରେ ବାବୁରେ, ଜଣେ ଜନ୍ମ ହେଲେ କାଁ କରସନ୍ ସଖା? ତାର ଏକୋଇଶିଆ କରସନ୍ କିମ୍ବା ତାର ନାମକରଣ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଛଏଲା, ଦୂତୀ ବୋଲି ନାମ କିଏ ସେ ଦେଲା, କାହା ଔରସରୁ କେତେଟା ପୁତ୍ର ଆଗୋ ପାଇଥିଲ ତୁମ୍ହେ ପରାଣ ଅମିତ ଗୋ, ମତେ କହିବ ବୁଝାଇ। ଆରେ ସେ ପୁତ୍ରର ନାମ କହ ପ୍ରାଣ ଧନ। ଆରେ କେଉଁ ପୁରାଣ ପ୍ରମାଣ ଦୂତୀ ସହି ଗୋ, ଏହା କହିବ ବୁଝାଇ। ତୁମେ ତ ଜନ୍ମ ହେଇଛ। ହଁ। ତୁମର ମା ବାପାର ନା କହେବ, ତୁମର ଘଇତାର ନା କହେବ। ହଁ। ତାପରେ ଗୁଟେ କଥା ଫେର୍ କାଣା, ତୁମର ଛୁଆ ମାନେ କେତେଟା ପାଇଥିଲ? ତୁମର ଛୁଆ ମାନେ କେନ୍ ଅଛନ୍, ତୁମର ଛୁଆ ମାନଙ୍କର ନାଁ କାଁ କାଁ ନା, କେନ୍ ଅଛନ୍, କାଁ କାମ କରସନ୍, କେନ୍ତା ଦିଶସନ୍, କେଡ଼େ କେଡ଼େ ଅଛନ୍? ଆରେ ଦିଶସନ୍। ଆର୍ ଗୁଟେ କଥା। କାଁ କଥା? ତୁମେ ପରେ ବିହା ହେଇଥିଲ ପରେ? ହଁ। ଯଦି ତୁମେ ବିହା ହେଇଛ, ତୁମେ କେନ୍ ବଂଶର ଝି? କେନ୍ ବଂଶରେ ଖଟି ଯାଇଥିଲ? ତୁମର ଶାଶ କେ, ତୁମର ଦିଅର କେ, ତୁମର ନନ୍ଦ କେ, ତୁମର ଘଇତା କେ, ତୁମର ଦିଅର? ନାଇଁ କହି ପାରୁଥିଲେ ଆଗରୁ? ଶୁଇଥିଲୁ କେ? ଢୁଲିଆ ପିଲା। ଗୁଟେ ଅଧେ ପ୍ରଶ୍ନ ପଚରାଲେ କହେତି ଗୋ। ଆଚ୍ଛା, ଆଚ୍ଛା, ଆଚ୍ଛା। ଡଲା ନ ଡଲେ ପ୍ରଶ୍ନ ଦଉଛନ୍ ଯେ। ଡାଲ ଖାଏ ରେ, ଡାଲ ଖାଏ ରେ, ଶୁଣ ଶୁଣ ମା ବହନେ, କାନ ପାରି କରି ଶୁଣ ତୁମେ, ଠିଆଡ଼େ ଠିଆଡ଼େ ଶୁଣ ତୁମେ, ଝୁମରି କରି ଶୁଣ ଗୋ, ଉହ୍ନା ଦେଇକରି ଶୁଣ। ନାଇଁ, ବସି କରି ଶୁଣ, ତମେ ବସି କରି ଶୁଣ, ନାଇଁ, ଉହ୍ନା ଦେଇ ଶୁଣ, ମତେ ଦେଖି ଦେଖି ଶୁଣ। ଆର୍ ଠିକ୍ ଠିକ୍ କରି କହି ଦଉଛେଁ, ରଣାମୁନକର ଗୁଣ ମୁଇଁ, ରଣାମୁନକର ଗୁଣ। ରଣାମୁନକର ଗୁଣ ନାଇଁ, ସେ ରଣାମୁନକର ଗୁଣ, ମୁଇଁ ତ କୁମ୍ଭାରମୁନକର ଗୁଣ। ଏ ବଡ଼େ ସକାଲୁ ଗୋ, ବଡ଼ ମଠିଆ ଖାଲୁ, ଭାର ଭାର କରି ବୁହି ଆନସନ୍, ଗନ୍ତିଆ ଘର ମାଲୁ ନାଇଁ, ଗନ୍ତିଆ ଘର ମାଲୁ। ବହିଆ ଘର ମାଲୁ ନାଇଁ, ଗନ୍ତିଆ ଘର ମାଲୁ ନାଇଁ, ସେ ଗନ୍ତିଆ ଘର ମାଲୁ। ଏ ପାଏନ୍ ଗାବି ଗାବି ଗୋ, ମାଏଟ୍ ଗାବି ଗାବି, ଯତନ କରି ବସ୍ତା ଗୁଟେ ଦେଇଥିସନ୍ ଢାପି ନାଇଁ, ଦେଇଥିସନ୍ ଢାପି। ଏ ଦେଇଥିସନ୍ ଢାପି ନାଇଁ, ଦେଇଥିସନ୍ ଢାପି ଗୋ, ଦେଇଥିସନ୍ ଢାପି। ତହିଁଆର ଦିନ ବଡ଼େ ସକାଲ, ବୁଢ଼ା ବୁଢ଼ୀ ମିଶି କରି, ଢୁଲିଆ ପିଲା, ଯେତେବେଲେ ମାଏଟ୍‌କେ ଆନସନ୍ ବାଗି ଦେଇଥିବେ, ତହିଁଆର ଦିନ ବୁଲାଇଲେ ଚକ, ହାଡ଼ ମଠିଆ ଗଡ଼ି ଗଲେ ଗୁଟା କୁଡ଼େ ଯାକ ନେ, ଗୁଟା କୁଡ଼େ ଯାକର। ଗୁଟା କୁଡ଼େ ଯାକ ନାଇଁ, ଗୁଟା କୁଡ଼େ ଯାକ ନାଇଁ, ସେ 25 30 ଯାକ। ଦିନ ଫଟ ଫଟ ରାତ ଫଟ ଫଟ ସେ ରଣା ଲୋକ ଗୋ, ସେ ରଣା ଲୋକ। କାଁ କରସନ୍? ଯେତେବେଲେ ହାଡ଼କେ ଗଢ଼ି ଦେବେ, ହଁ। ଏତେ ଉସାରର ବାଡ଼ି ଗୁଟେ ଚେରପା ଭିତର ଆଡ଼ୁ ଛିଙ୍ଗଲେ ଦେଇଥିବେ, ଉପର ଆଡ଼ୁ ଗୁଟେ ତାହାକେ ଧରିକରି ପିଟୁଥିବେ, ଫଟ ଫଟ ଫଟ। ଦିନ ଫଟ ଫଟ ରାତ ଫଟ ଫଟ ସେ ରଣା ଲୋକ ନାଇଁ, ସେ ରଣା ଲୋକ। ସେ ରଣା ଲୋକ ନାଇଁ, ଫଟ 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 ସେ ରଣା ଲୋକ। ଛୁଆ କୁଟୁମ ଡାକି ଗୋ, ଛୁଆ କୁଟୁମ ଡାକି, ମାଜେନ ବୋଲି ଲାଲ ମାଏଟ୍‌କେ ଉପରେ ଦେସନ୍ ଘଷି ନାଇଁ, ଉପରେ ଦେସନ୍ ଘଷି। ଉପରେ ଦେସନ୍ ଘଷି ନାଇଁ, ଉପରେ ଦେସନ୍ ଘଷି ନାଇଁ, ଉପରେ ଦେସନ୍। କୁଟି କରି କୁଦ ପୁଆଲ ଉଆ ଦେସନ୍ ଆକି ଗୋ, ଉଆ ଦେସନ୍ ଆକି। ଉଆ ଦେସନ୍ ଆକି ନାଇଁ, ପୁଆଲ ଦେସନ୍ ଆକି। ତହିଁଆର ଦିନ ବଡ଼େ ସକାଲ, ବୁଢ଼ା ବୁଢ଼ୀ ମିଶି କରି ଝାରି ଦେଲେ ଖାର ନାଇଁ, ଝାରି ଦେଲେ ଖାର। ହଏ, ଝାରି ଦେଲେ ଖାର ନାଇଁ, ଦେଖୁଥିନି ମୁଇଁ ଗୋ, ଝାରି ଦେଲେ ସାର। ଆର୍ ଭାର ଭାର କୁ ପୁହି ନେଲେ ଦୁସରା ବଜାର ଗୋ, ଗୁଡ଼ଭେଲା ବଜାର। ରାନୀମାଲ ବଜାର ନାଇଁ ସେ? ଇ ବଜାର ନାଁ ତ ମୁଇଁ ନି ଜାନବାର ତାଲି। ଆଗୋ ଲାଗଲେ ଗରାକି ଗୋ, ଲାଗଲେ ଗରାକି, କୁମାର ବୁଢ଼ା ବସି କରି ଦାନକେ ଦେଲା ହାକି ନାଇଁ, ଦାନକେ ଦେଲା ହାକି। କେତେ କେତେ ଗୋ? ଇ ବଡ଼ ବଡ଼ ଟଡ଼ିଆ ଗୋ, ବଡ଼ ବଡ଼ ଟଡ଼ିଆ, ଯେ ନବ ଇତାର ଦାମ 50 ଟଙ୍କିଆ ନାଇଁ, 50 ଟଙ୍କିଆ। 50 ଟଙ୍କିଆ ନାଇଁ, 40 ଟଙ୍କିଆ ନାଇଁ, 60 ଟଙ୍କିଆ। ଏ କୁଠୁଲ ମାଠୁଲ ଗୋ, କୁଠୁଲ ମାଠୁଲ, ଯେ ନବ 40 ଟଙ୍କା ଧରେ ଦେବ ମୂଲ ନାଇଁ, ଧରେ ଦେବ ମୂଲ। ଧରେ ଦେବ ଗୁଣ ନାଇଁ, ତୋର ନା ବି ଗୁଣ। ହେନ୍ତା ନି କରୁଥିବ ଗୋ। ଏ ତୁନ ସରାଇ ଗୋ, ତେଲେନ ସରାଇ, 30 ଟଙ୍କା ରେଟ୍ ପଡ଼ବା, ଦେବ ଧରାଇ ନାଇଁ, ଦେବ ଧରାଇ। ଦେବ ଧରାଇ, ମତେ ଦିଅ ଧରାଇ ଗୋ, ଦେବ ଧରାଇ। ଏ କୁଣି କାଚି ମାନ ଗୋ, କୁଣି କାଚି ମାନ, ଯିଏ ନେଲେ କୁଣି କାଚି, କୁଣେ ଲେଖାନ ଧାନ ନାଇଁ, କୁଣେ ଲେଖାନ ଧାନ ନାଇଁ, ଦୁଇ କୁଣା ଧାନ। ସବୁ ଗଲା ସରି ବୁଢ଼ା ସବୁ ଦେଲା ବିକି, ସବୁ ଗଲା ସରି ବୁଢ଼ା ସବୁ ଦେଲା ବିକି। ସବୁ ଗଲା ସରି। ଆର୍ ଭାର ମେହେଙ୍ଗା ବହି କରି ମାମୁ ଗୋ, କୁମାର ବୁଢ଼ା ଘରକେ ଗଲା ଢୁକି, ଘରକେ ଗଲା ଢୁକି, କେଁ ଡାଲ ଖେଇ ରେ। ତାର ବୁଢ଼ୀ ବାସି ଖୁରେ ଦେଲା ଯେ ଟାଟ କୋନେ ବସି କରି ପେଟେ ଦେଲା ଖାଇ, ଖଟେ ଦେଲା ଶୁଇ, କେଁ ଡାଲ ଖେଇ ରେ। ରହିଲେ ନନ୍ଦ ଦୁଲାଲ। ମାତା ପିତା ଗିରସ୍ତ ପଚାରିଲ। ଆଗୋ ଶାରଦା ଅଟେ ମୋହର ମାତା, ଶାରଦା ଅଟେ ମୋହର ମାତା, ବିଶୋକ ଅଟେ ମୋହର ପିତା ଯେ ଭୈରବ ମୋହର ପତି। ହେଙ୍ଗଲା ଗ୍ରାମରେ ଜନ୍ମିଲି ସେଠାରେ, ହେଙ୍ଗଲା ଗ୍ରାମରେ ଗୋ ଜନ୍ମିଲି ସେଠାରେ। ଆର୍ ତୁମ ଠାରେ ମୋର ଭକ୍ତି ବାପ ଧନ, ତୁମ ଠାରେ ମୋର ଭକ୍ତି। ଆଗୋ ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ହଁ, ହଁ। ସୀତା ଅଶ୍ୱମେଧ ଯଜ୍ଞ ଶେଷରେ, ଆଚ୍ଛା। ରାମ ଚଲିଲେ ଆନନ୍ଦ ମନରେ, ହେଇଥିବା। ମୁହିଁ ଯେ ଅଟେ ସୁବର୍ଣ୍ଣ ପିତୁଲା। ହଁ, ହଁ। ତ୍ରେତୟା ଯୁଗେ ଯେତେବେଲେ ତୁମେ ରାମ ଅବତାର ହେଇକରି ଥିଲ, ସେତେ ଟାଇମ୍ ମୁଇଁ ସୁବର୍ଣ୍ଣ ସୀତା ହେଇକରି ଥିନି ଗୋ। ହଁ। ମୁହିଁ ଯେ ଅଟେ ସୁବର୍ଣ୍ଣ ପିତୁଲା, ଆର୍ ଦୂତୀ ବୋଲି ନାମ କୃଷ୍ଣ ଦେଲେ ଭଲା ବା ତୁମେ ଦେଲ ଭଲା, ତୁମ ଅଙ୍ଗ ସଙ୍ଗ ହେଲା ନନ୍ଦ ବଲା। ସେନୁ ଫେର୍ କେନ୍ତା ହେଲା? କେନ୍ତା ଅଛି, ମଝି ଡିଷ୍ଟର୍ବ କଲେ କେନ୍ତା ହେସି ନି ଜାନି। ଆଗୋ ମତେ ଯୁଡ଼େ ପିଲା ହେଲା। ଆଗୋ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ, ଉଦ୍ଧବ ଖଲ୍ୟକାର ମହାମେରୁ ଗୋ ପାଣ୍ଡବଙ୍କର ରକ୍ଷା ପାଇଁ। ଆଚ୍ଛା। ତୁରନ୍ତ ରଜେ ମୋର ଭୀମର ଖୋଲିଲେ, ତୁରନ୍ତ ରଜେ ଭୀମର ଖୋଲିଲେ, ପାଣ୍ଡବ ଦହନ ପାଇଁ ବେଣୁଧର ଗୋ ଭଲ କରି ଜ୍ଞାନ କର। ଧୁଲିଆ ପିଲା, ଦିନେ ତାକର ମୋର ଚରା ପ୍ରୀତି ଥିଲା ପାଟଲିକୁଞ୍ଜରେ। ଆର୍ ଚରା ପ୍ରୀତି କରି କରି ଯେନ୍ ଯୁଡ଼େ ଛୁଆ ପେଇଥିନି, ଗୁଟେ ହଉଛେ ଉଦ୍ଧବ, ଗୁଟେ ହଉଛେ ଖଲ୍ୟକାର। ପାଣ୍ଡବ ବଂଶକେ ଉଦ୍ଧାର କରବା ଲାଗି, ପିତୃ ଋଣ ଛୁଟବା ଲାଗି, ଆଚ୍ଛା, ଯାଇକରି ମାଏଟ୍ ଭିତରେ ଭୀମର ଖୋଲିଥିଲେ, ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଥିଲେ। ଇହାଦେ ମୋର ଖଲ୍ୟକାର ହଉଛନ୍ ଖାଣ୍ଡବ ବନରେ, ଆର୍ ମୋର ଉଦ୍ଧବ ରହୁଛନ୍ ଇହାଦେ ବଦ୍ରିକା ଧାମରେ। ହେଲା କି ନି? କାଣା ହୁଁ? ହେଲା ଯେ, ଡାଉଟ ଲାଗଲା। ତମକେ କାଁ ଜିନିଷ ଡାଉଟ ଲାଗୁଛେ? ତୁମେ ଯେନ୍ ଇହାଦେ କହେଲ। ହଁ। କାଣା ଗୁଟେ କହେଲ କି ମୋର ଖଲ୍ୟକାର ଯେ ଭୀମର ଭୀମର, ଭୀମର। ଭୀମର ବୋଇଲେ କାଣା କହେସନ୍? ତୁମେ ବ୍ରିଜ ଦେଖିଛ? ବ୍ରିଜ। ମୂଷା ଦୋଲ୍ ଦେଖିଛ? ହଁ, ଦେଖିଛି। ମୂଷା ଦୋଲ୍ ଯେନ୍ତା ଗୁଟେ ଶୃଙ୍ଗ ହେସି। ହଁ। ଦିନେ କୃଷ୍ଣ କହିଥିଲେ ଖଲ୍ୟକାରକେ କାଁ ବୋଲି? ଯେ ବାବୁରେ, ଦିନେ ନି ଦିନେ ଜାଗାରେ ବିପଦଟେ ପଡ଼ବା ରେ ପୁଅ, ପଡ଼ି ପଡ଼ି କରି ସେଟା ପଞ୍ଚୁ ପାଣ୍ଡବକେ ପଡ଼ବା। ଆଚ୍ଛା। ତୁଇ ଯଦି ବିପଦରୁ ଉଦ୍ଧାର ନାଇଁ କରବୁ, ଯଦି ବି ପଞ୍ଚୁ ପାଣ୍ଡବ ମରିଯିବେ, ମହାଭାରତ ଯୁଦ୍ଧ ଆର୍ ନି ହେଇପାରେନ ବୋଲି କୃଷ୍ଣ କହିଥିଲେ ଖଲ୍ୟକାରକେ। ତାପରେ ଖଲ୍ୟକାର ଭୀମର ଖୋଲିଲେ, ପଞ୍ଚୁ ପାଣ୍ଡବକେ ଉଦ୍ଧାର କଲେ ବୋଲୁଛେଁ। ସଖା, ଓ ସଖା। ନାଇଁ ନା ତମର ସଖା। କକା ସାଙ୍ଗେ କଥା ହ। ହେନ୍ତା ନାଇଁ ସେ। ହଁ। ଡର ନି ପିଲା। ଆରେ ମୁଇଁ ଅଛେଁ। ଡରବାର ଲୋକ୍ କେଁ ରେ, ଭକୁଆ ହଉଛୁ ଗାତି। ଦୂତୀ କାଣା କହୁଛନ୍? ଯେତେବେଲେ ଦ୍ୱାପର ଯୁଗରେ କାଣା ହେଇଥିଲା କଥା ଜାଣିଛ? ହଁ। ସେଇ ଦୁର୍ଯ୍ୟୋଧନ ରାଜା କାଣା କରିଥିଲେ? ସେଇ ପଞ୍ଚୁ ପାଣ୍ଡବକେ ମାରିଦେବା ଲାଗି ସେମାନେ ନେଇକି ଜୋସଲା ଘରେ ତାକୁ ବନ୍ଦି କରିକି ରଖିଥିଲେ। ହଁ ତ। ତ ସେଇ ଜାଗାରେ କାଣା ହେଇଛେ? ଦୂତୀଙ୍କର ପୁଅ ଖଲ୍ୟକାର ଖାଣ୍ଡବ ବନରୁ ସେମାନେ ଯେନ୍ତା ଗୁଟେ ମୂଷା ଯେନ୍ତା ଦୁଲଟେ କୁଡ଼ି କରି ଯାଏସି, ସେନ୍ତା ଗୁଟେ ଶୃଙ୍ଗଟେ ବନେଇଥିଲେ। ହଁ। ତ ସେଇ ଭିତରେ ସେ ପଞ୍ଚୁ ପାଣ୍ଡବ ଉଦ୍ଧାର ହେଇକରି ଆସିଥିଲେ। ହଏ, ହଏ। ବାବୁରେ, ଯଦି ପଟେ ମୂଷା ଦୁଲଟେ କୁଡ଼ବା ବେଲେ, ସେ ତ ଡୋଲା ଡୋଲା ସଂଖ୍ୟାରେ ମାଏଟ୍ ବାହାରୁଛି। ବାହାରସି, ବାହାରସି। ସେ ପାଞ୍ଚଟା ଭେ ସେ ଚାଲିକରି ଆସିଥିଲେ। ହଁ। ତ ସେନେ କେତେ ମାଏଟ୍ ବାହାରିଥିଲା? ପାଞ୍ଚ ପାଞ୍ଚଟା ଭେ ଭିତରେ ଯେ ଥିବେ ବେଲେ ନି ହେଲେ ବି ନାମା ବେଲେ 10-15 ଟ୍ରକ୍ ମାଏଟ୍ ବାହାରିଥିଲା। ସେ ମାଏଟ୍ କାଁ କଲେ? ସବ୍ ପାଏନ୍ ବର୍ଷା ହେଲା, ସବୁ ଉହଲେ ନେଗଲା। ତମର ଘରେ କହବେ ଏ କଥା। ତମର ସରଗିପାଲି ରଖିଥିବ। ତମର ଘରର କଥା ନି କହବ। ତମକେ କାଁ ବୋଇଲି? ତମର ଖଲ୍ୟକାର ଭୀମର ଖୋଲିଥିଲେ, ମାଏଟ୍ କାଁ କଲେ ବୋଲଛ? ତମର ସତୀ ଘରେ କହବେ ଏ କଥା। ପାଏନ୍ ବର୍ଷା ନେଲା, ଉହଲେ ନେଗଲା। ତମର ସରଗିପାଲି ରଖିଥିବ। ଆଗୋ ପାଏନ୍ ନି ଦେବ। ଉଞ୍ଜା ନା ହେଜି। ଧାପା ନାଇଁ ସେ। ତମକେ କାଣା କହୁଛେଁ ମୁଇଁ? ତମର ଖଲ୍ୟକାର ଭୀମର ଖୋଲିଲେ ବୋଲଛ। ମାଏଟ୍ କାଁ କଲେ ବୋଲଛ? ପାଏନ୍ ବର୍ଷା ନ ହେଲା ବୋଲଛ ଗୋ। ଆଗୋ ଯେବେ ଖଲ୍ୟକାର କଲି ଭୀମର, କିଏ ହୋଇଥିଲା କେଉଁ ଅସ୍ତର, ସେ ମାଟି ରହିଲା କାହିଁ? ଆଗୋ ଏ ପ୍ରଶ୍ନର ଭାବ ବୁଝାଇ କହିବ, ତେବେ ବ୍ରତେ ଯିବ ମନ ପ୍ରାଣ ଧନରେ, ଲେଖେ ଗୀତେ ଭୁବନେ ହୀନ। ମୋର୍ ଖଲ୍ୟକାର ଭୀମର ଖୋଲିଲେ ବେଲେ ନାଇଁ ହେଇପାରେ। ଯଦି ଥିଲା। ତ ଖଲ୍ଲିକାରକେ ଅସ୍ତ୍ର ଦେଲା କିଏ? ଅସ୍ତ୍ରର ନାଁ କାଏନା? କାଏଁ ଅସ୍ତ୍ରର ସେ ବିମରଟା ଖୁଲା ହେଇଥିଲା? ଆର୍ ସେନେ ଯେନ୍ ମାଏଟ୍ ଯେନ୍ ବାହାରିଥିଲା, ସେ ମାଏଟ୍ ଯେ ଖଲ୍ଲିକାର ରଖିଥିଲା କେନ୍ ଜାଗାରେ? ସେ ମାଏଟ୍‌ଟା କାଣା ହେଇଛେ, ସେଟା ମତେ ପହେଲା କହ। ଇ ପ୍ରଶ୍ନର ଉତ୍ତର ମାନେ ମୋର୍ କେଶବ ବାଲାକେ କହ ବୋଇଲେ କହିଦେବି। କିଏ କହେବା? ମୋର୍ କେଶବ ବାଲା। ଇ ମାନେ କହେବେ? ମୋର୍ ଖଲ୍ଲିକାର ଉପରେ କାଁ ଅସ୍ତ୍ରରେ ବିମର ଖୁଲିଥିଲେ ଯେ ଅସ୍ତ୍ରର ନାଁ ନି ଜାନବାର୍, କହିଦିଅ। ହଁ। ଆରେ ଗଞ୍ଜୁଆ, ତତେ ହେ କଥା ପଚରାନି ମୁଇଁ, ତତେ। ଏ ଶୁଣ ବେଣୁଧର, ପ୍ରଶ୍ନର ଉତ୍ତର ତ ଆଗେ ଦଉଛେ କହେ। ଶୁଣ ବେଣୁଧର, ପ୍ରଶ୍ନର ଉତ୍ତର ତ ଆଗେ ଦଉଛେ କହେ। ବେଶ, ବେଶ। କୃଷ୍ଣଙ୍କ ଔରସୁ ଗୋ ଯୁଡ଼େ ରାକ୍ଷସ। ଛାଡ଼, ଛାଡ଼। ଇ କୃଷ୍ଣଙ୍କ ଔରସୁ ଗୋ ଯୁଡ଼େ ରାକ୍ଷସ, ତମେ ଜନ୍ମ କରିଥିଲ ପୁଣ ନାରାୟଣ। ରାକ୍ଷସର ନାମ ଶୁଣ। ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ। ହଁ, ହଁ। ରକ୍ଷ ଯେ ରଖିଲେ ଗୋ, ଭକ୍ଷ ଯେ ଭକ୍ଷିଲେ। ଆଚ୍ଛା, ଆଚ୍ଛା। ଯେତେବେଲେ ମୋର୍ ଖଲ୍ଲିକାର ବିମର ଖୁଲି ଯାଉଛନ୍, ହଁ। କୃଷ୍ଣ ବେଲେ, ବାବୁରେ, ତୁଇ ଯେନ୍ ବିମର ଖୁଲି ଯିବୁ ରେ ପୁଅ, କାଁ ଅସ୍ତ୍ର ଥି ଖୁଲବୁ ବେଲେ। ତାପରେ ଖଲ୍ଲିକାର ବେଲେ, ବାପା, ତମର ଆଦେଶ, ତୁମେ ଯେଁଥି ଚାହେଲେ ମୁଇଁ ସେଥି ବିମର ଖୁଲମି। ତାପରେ କୃଷ୍ଣ କହେଲେ, ମୁଇଁ ଗୁଟେ ଅସ୍ତ୍ରଟେ ଦଉଛେଁ, ମୋର୍ ଅସ୍ତ୍ରରେ ତୁଇ ଯା ବିମର ଖୁଲବେ, ଦିନେ ନି ଦିନେ ବିପଦ ବେଲେ ମୋର୍ ଅସ୍ତ୍ର ତୋତେ ସାହା ହେବା ରେ ପୁଅ ବେଲେ, କୃଷ୍ଣ ଖଲ୍ଲିକାରକେ ଗୁଟେ ବାଣ ଦେଇଥିଲେ। କାଣା? ଗୁଟେ ଶର, ତାର୍ ନାଁ କାଣା ବୋଲୁଥିଲ? ତୀକ୍ଷଣ ଶର। ଯେତେବେଲେ ତୀକ୍ଷଣ ଶର କୃଷ୍ଣ ଯେନ୍ ଖଲ୍ଲିକାରକେ ଯେତେବେଲେ ବିମର ଖୁଲିଛନ୍, ମାଏଟ୍ ଯେ ଡଙ୍ଗର ପର୍ବତ ଭଲିଆ ଗଦା ହେଇଯାଉଛେ। କୃଷ୍ଣ ଫେର୍ ନିଜେ ବିଚାର କରିଛନ୍, ଇ ମାଏଟ୍ ତ ଡଙ୍ଗର ପର୍ବତ ଭଲିଆ ଗଦା ହେଇଯାଉଛେ, ଲୋକମାନେ ଚେକ୍ କରି ଆଇବେ କେହେନ୍ ମାଏଟ୍ ବୋଲି। ଯଦି ମୋର୍ ଖଲ୍ଲିକାରକେ ଧରି ପକାବେ, ସେ ଆଡ଼େ ସେମାନେ ଯେ 100 ଭାଇ ଅଛନ୍, ଇଆଡ଼େ ମୋର୍ ପିଲା ଏକଲା ଅଛେ। ଏକଲା ଅଛେ। ମାରିଦେବେ ମୋର୍ ପିଲାକେ, କିଛି ଗୁଟେ ଉପାୟ କରସି ବେଲେ କୃଷ୍ଣ ନିଜେ ତାଙ୍କର ବାମ ଅଙ୍ଗରୁ ଦୁଇଟା ଲୁମ୍ବ ଘିଚି ତଲେ ପକେଇଦେଲେ, ଆର୍ ଯ ଦୁଇଟା ରାକ୍ଷସ ଜନ୍ମ ହ, ଖଲ୍ଲିକାରକେ ଉଦ୍ଧାର କରବ ବୋଇଲେ। ସାଙ୍ଗେ ସାଙ୍ଗେ ଯୁଡ଼େ ଅସୁର ଜନ୍ମ ହେଇଛନ୍। ସେମାନଙ୍କର ନାଁ କାଁ କାଁ ନା, ସେମାନେ କାଁ କାମ କରୁଥିଲେ? ଗୁଟେ ହଉଛେ ରକ୍ଷକାର ଅସୁର, ଗୁଟେ ହଉଛେ ଭକ୍ଷକାର ଅସୁର। ଖଲ୍ଲିକାର ବିମର ଖୁଲତେଲ ଯାଉଛେ, ରକ୍ଷକାର ଅସୁର ସବୁ ମାଏଟ୍‌କେ ରଖତେଲ ଯାଉଛେ, ଆର୍ ଭକ୍ଷକାର ଅସୁର ସବୁ ମାଏଟ୍‌କେ ଭକ୍ଷଣକେ ଦେଖେଇ ଦେଲେ, ପାଏନ୍ ବର୍ଷା ନ ଉହଲେନି ନାଇଁ। ଆଗୋ ରକ୍ଷକାର ଭକ୍ଷକାର ରାକ୍ଷସର ନାମ, ରକ୍ଷ ଯେ ରଖିଲେ ଗୋ ଭକ୍ଷ ଯେ ଭକ୍ଷିଲେ, ମହାଭାରତ ପ୍ରମାଣ ବାପ ଧନ, କହେ ଜୟ ଦେବହୀନ। ଲାଷ୍ଟ ପ୍ରଶ୍ନ ପଚରେଛନ୍, ତୁମେ କେନ୍ ବଂଶର ଝି, କେନ୍ ବଂଶରେ ଖଟୁଛ? ନନ୍ଦ କିଏ, ଦିଅର କିଏ, ଶାଶ କିଏ, ଶଶୁର କିଏ, ତମର ଘଏତା କିଏ? ଘଏତା ତ ଗୁଟେ କହିଛେ ଭୈରବ, ମୁଇଁ କାଣା ଶହ ଶହ ଘଏତା କରିଛେଁ କାଏଁ ନିକି? ଏତେ ମୋର୍ କାଁ ବିଶ୍ୱାସ ଅଛେ ରେ ମା, ତୋର୍ ଗାଲ୍ ବି ହେନ୍ତା ଶୁକଡ଼ି ଶୁକଡ଼ି ହେଲାନ। ଆଚ୍ଛା, ଆଚ୍ଛା, ଆଚ୍ଛା। ବୋଲେ ତୁଇ ସେଞ୍ଚୁରୀ ବି ମାରିଥିବୁ। ଆଗୋ ସୂର୍ଯ୍ୟ ବଂଶେ ଜାତ ହେଲେ, ହଁ। ସୂର୍ଯ୍ୟ ବଂଶେ ଜାତ ହେଲେ ଗୋ, ଚନ୍ଦ୍ର ବଂଶେ ବିବାହ ହେଲେ, ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ, ଗୋବିନ୍ଦ ବଲ୍ଲଭ ଶ୍ୱଶୁର ଜାଣ, ବିଦୁ ପ୍ରଭା ବୋଲେ ଶାଶୁଙ୍କର ନାମ ଯେ ମାଧବ ମୋର ଦିଅର। ହଁ, ହେଇଥିବା। ଆର୍ କହ୍ନେଇ ନଣନ୍ଦ ମୋର ବେଣୁଧର ଗୋ, କହିଲେ ସଭା ମଧ୍ୟର। ଦ୍ୱାପର ଯୁଗର ଭାବଗ୍ରାହୀ, ହଁ। ଦ୍ୱାପର ଯୁଗର ଭାବଗ୍ରାହୀ, ହେଇଥିବା। ସଦାବତୀ ଗର୍ଭେ ମୁଇଁ ଜନମ ହୋଏ। ଗନ୍ଧର୍ବ ସେନ ଯେ ପିତା ମୋହର, ହଁ, ହେଇଥିବା। ଶ୍ରୀକୃଷ୍ଣ ଅଟନ୍ତି ପତି ମୋହର, ଆର୍ ବେନି ଗୋଟି ପୁତ୍ର ମୋର ବେଣୁଧର ଗୋ, ତମେ ହେବ ଘଏତା ମୋର। ଯେହେତୁ ମୁଇଁ ତୁମର ଆଡ଼ୁ ପିଲା ଛୁଆ ପେଇଛେଁ, ତୁମେ ମୋର ଅରିଜିନାଲ ଘଏତା, ତୁମେ ମୋର ସ୍ୱାମୀ, ତୁମେ ମୋର କୁଟୁମ, ତୁମେ ମୋର ବାଟୁମ, ତୁମେ ମୋର ସବୁ, ହେଲା କି ନି? ମୁଇଁ ତୋର ସବୁ। ହଁ। ମୁଇଁ ତୋର ସବୁ ହରେ। ବୋଲେ ମୁଇଁ ତ ଇ ମୋର୍ ବହୁ ବି ହେବୁ ବୋଲେ ହେନ୍ତା ହେଲେ। ତମକେ ବହୁ ବୋଲବ ବେନି କେଁ? ହଇ। ଭୈରବ ଘଏତା ବେନି ନି ବୋଲଛ, ଅରିଜିନାଲ ଘଏତା ବୋଲଛ। ଯେହେତୁ ତୁମର ଆଡ଼ୁ ପିଲା ଛୁଆ ପେଇଛେଁ, ତୁମେ ମୋର ଅରିଜିନାଲ ଘଏତା, ହେଲା କି ନି ହେଲା? କାଣା କି ହେଲା? କାଣା ନି ହେଲା ସେ? ହରେ ମା, ଦେଲୁ ନା କଷେଇକି ନୁନ୍ ଲଗେଇ। ହଁ। ମତେ ଚପଲ ଛିଡ଼ି ଦେବେ, ଘରକେ ଆର୍ ଢୁକାବେ କେଁ ଇଟା? ଯେତେ ଛଚା ବଟି ପାର ତ, ହେଁ? ତୁମେ ଯେତେ ବଟ, ହେଁ? ନି କେଁ? ଆରେ ମତେ ଘର, ହଏ ଗୋ, ତୁମେ ଏଛେନ୍ କାଁ ବୋଇଲ ମତେ? ଯେତେବେଲେ ତୁମେ ତ୍ରେତୟା ଯୁଗରେ ରାମ ଅବତାର ହେଇଥିଲ, ହଁ। ମୁଇଁ ସୁବର୍ଣ୍ଣ ସୀତା ହେଇଥିନି, ମୁଇଁ ତୁମେ କହୁଥିଲ। ପ୍ରକୃତରେ ତୁମେ ରାମ ଅବତାର ହେଲା ବେଳେ ସୁବର୍ଣ୍ଣ ସୀତା ହେଇଥିନି କି ସତେ? ନାଇଁ, ନାଇଁ। ନାଇଁ? ଯଦି ବି ତୁମେ ସୁବର୍ଣ୍ଣ ସୀତା ହେଇଥିଲ, ହଁ। ସୁବର୍ଣ୍ଣ ଥିଲା କେନ୍ ଜାଗାରେ? ସୁବର୍ଣ୍ଣକେ ଆଣିଥିଲା କିଏ? ଆର୍ କେତେ ଭରି, କେତେ ମଶା, କେତେ ରତିରେ ସୁବର୍ଣ୍ଣ ସୀତାକେ ତିଆରି କରିଥିଲେ, କାରିଗରଟା କିଏ? ହେଟା ବିଶ୍ୱକର୍ମା ବାବା ଗଢ଼ିଥିଲେ। କିଏ? ଗୁଟେ ରାତକେ ତ ଘର ଦୁଆର ମନ୍ଦିର ଫନ୍ଦିର ସବୁ ଗଢ଼ି ଦେସନ୍ ଆର୍ କିଏ, କିଏ, କିଏ? ବିଶ୍ୱକର୍ମା, ବିଶ୍ୱକର୍ମା। ସବୁ ଗଢ଼ସନ୍? ବିଶ୍ୱକର୍ମା ସବୁ ଗଢ଼ୁଛନ୍? ସବୁ ଗଢ଼ସନ୍। ବୋଲେ ହେନ୍ତା ତୁମର ବିଶ୍ୱକର୍ମା ହାଇଦ୍ରାବାଦ କେନେ ତ ଇଟ୍ ଗଢ଼ି ଯାଏତା? କାଣା ହାଇଦ୍ରାବାଦ ବୋଲେ, ବିଜୟୱାଡ଼ା ବି ଯାସନ୍ ତ ଇଟ୍ ଗଢ଼ି। ହାଇଦ୍ରାବାଦ। ହଏ। ଚାଲି ଚାଲି ପଳେଇ ଆସନ୍, ଗୁଟେ ରାତକେ ଆର୍ ଗଢ଼ି କରି ପଳେଇ ଆସନ୍। ଏ ଶୁଣ ଶୁଣ ଦୂତୀ କେ ଗୋ, ମୋ କହିବା ଗିର। ଏ ସଭା ମଧ୍ୟରେ ଧନ ଦେବ ଗୋ ଉତ୍ତର। ଆହା। ଶୁଣ ଶୁଣ ଦୂତୀ କେ ଗୋ, ମୋ କହିବା ଗିର। ଏ ସଭା ମଧ୍ୟରେ ଧନ ଦେବ ଗୋ ଉତ୍ତର। ହଉ, ହଉ। କେଉଁଠାରେ ସେ ସୁବର୍ଣ୍ଣ ଥିଲା ଗୋ ରହି? ହଁ। କିଏ ଯାଇ ଆଣିଲା ଗୋ ଦୂତୀ ସହି? ହେଲା ଯେ। କେତେ ମଶା କେତେ ଭରିଥିଲେ ଗୋ ଆଣି, ହଁ। ଥିଲେ ଗୋ ଆଣି। କିଏ ସେହି କାଳେ ଘର ନିର୍ମାଣେ ପୁଣି? ହଉ, ହଉ। କେତେ ଭରି କେତେ ମଶାରେ କରେ ନିର୍ମାଣ? ବୁଝାଇ କହିବ ମତେ ଗୋ ପ୍ରାଣ ଧନ। ହଁ। କେଉଁ ପୁରାଣରେ ଏହା ଅଛି ଗୋ ଲେଖା? ବୁଝାଇ କହିବ ମତେ ଶୁଣ ଗୋ ଦୂତିକା। ମୁଇଁ ସୁବର୍ଣ୍ଣ ସୀତା ବୋଲେ ନାଇଁ ହେଇପାରେ। ଯଦି ବି ତୁମେ ସୁବର୍ଣ୍ଣ ସୀତା ହେଇଥିଲ, ସୁବର୍ଣ୍ଣ ଥିଲା କେ, ସୁବର୍ଣ୍ଣ କେ ଆଣିଥିଲା କିଏ? କେତେ ଭରି, କେତେ ମଶା, କେତେ ରତିରେ ସୁବର୍ଣ୍ଣ ସୀତା ତିଆରି କରିଥିଲେ, କାଲେ ଗଡ଼ଟା କିଏ? ଆଗୋ ଦିନେ ହନୁମନ୍ତ କିଷ୍କିନ୍ଧା ଗଲେ। ହଁ, ଗଲେ। ଦିନେ ହନୁମନ୍ତ କିଷ୍କିନ୍ଧା ଗଲେ, 22 ମୋହନ 7 ରତି ସୁନା ଆଣିଲେ। ହଁ, ଆଣିଲେ। 22 ମୋହନ 7 ରତି ସୁନା ଆଣିଲେ। ଆଣିଲେ। 7 ମୋହନ 7 ରତିରେ କଲେ ନିର୍ମାଣ। ହଁ। ନିଜେ କାଲିଗର ସେ ହନୁମାନ ଯେ, ଶୁଣ ହେ ବ୍ରଜମୋହନ। ବେଶ, ବେଶ। ଶାସ୍ତ୍ରେ ଯାହା ଲେଖା କହିଦେବି ଏକା। ଶାସ୍ତ୍ରେ ଯାହା ଲେଖା କହିଦେବି ଏକା। ହଁ, ହଁ। ଆର୍ ବୁଝିବେ ପଣ୍ଡିତ ଜନ ବାପ ଧନ, ପୁରାଣେ ଦେମି ପ୍ରମାଣ। ଢୁଲିଆ ପିଲା, ଦିନେ ହନୁମାନ କିଷ୍କିନ୍ଧା ଯାଇଥିଲେ। କିଷ୍କିନ୍ଧାରୁ 22 ମୋହନ 7 ରତି ସୁନା ଆଣିଥିଲେ। 7 ମୋହନ 7 ରତିରେ ସୁବର୍ଣ୍ଣ ସୀତା ତିଆରି ଥିଲେ। ସୀତା ମାତାଙ୍କୁ କେହେ ନି ଦେଖିଥେଁ। ଯେତେବେଲେ ରାମଚନ୍ଦ୍ର ପଞ୍ଚବଟୀ ବନରେ ସୀତା ମାତାଙ୍କୁ ହରେଇଥିଲେ, ଯେତେବେଲେ ସୀତା ଥାପ କରି ଗଲେ, ପହଲା ହନୁମାନ ଯାଇଥିଲେ ଗୋ, ଆର୍ ଅଶୋକ ବନରେ ଦେଖିଥିଲେ। ସେ ଅଶୋକ ବନରେ ଦେଖିଥିଲେ ବୋଲି ତାଙ୍କର ଚେହେରାକେ ଭାବି ଭାବି ଗୁଟେ ସୋର କଲେ, ହେତୁ କଲେ। ସୀତା ମାତା ଯେନ୍ ପ୍ରକାର ଦିଶୁଥିଲେ, ସେହି ରୂପ ବର୍ଣ୍ଣରେ ସୁବର୍ଣ୍ଣର ସୀତା ତିଆରି ଥିଲେ। ହନୁମାନ ନିଜେ ମିସ୍ତ୍ରୀ। ହେଲା କି ନି ହେଲା? ନାଇଁ। କାଣା ନି ହେଲା କହ? ନାଇଁ, ନାଇଁ। କାଣା କେଟା ହେଲା? କାଣା ନି ହେଲା ଗୋ? ତମେ ଏଛେନ୍ ମତେ କାଁ ବଏଲ? କାଁ ବଏଲି ଯେ? ଦିନେ ହନୁମନ୍ତ କିଷ୍କିନ୍ଧା ଗଲେ। ହଁ। 22 ମୋହନ 7 ରତି ସୁନା ଆନିଲେ। ହଁ ତ। 7 ମୋହନ 7 ରତିରେ କଲେ ନିର୍ମାଣ, ନିଜେ କାଲେଗର ସେ ହନୁମାନ। ହଏ। ଯଦି ବି ହନୁମାନ କିଷ୍କିନ୍ଧାରୁ 22 ମୋହନ 7 ରତି ସୁନା ଆନିଥିଲେ, 7 ମୋହନ 7 ରତିରେ ସୁବର୍ଣ୍ଣ ସୀତା ତିଆରି କରିଥିଲେ। ଆର୍ ବାକି ସୁନା କାଁ କଲେ? ହେଟା ଗହନା କନୁ ଆର୍ ଖାଏନୁ। ଆରେ ତୁମର ଘରେ ଏଟା ଖାଏବ। ତୁମେ ମୁଲୁକ ପଚରେଇଥିତ, ଅଗଲି ଗଲା ସୁନା କାଁ କଲ ବୋଲି ମୁଲୁକ ପଚରାବାର କଥା। ତୁମେ ମତେ କାଁ ବୋଲି କହିଥିଲ? କାଁ ବୋଲି କହିନି ଯେ? ତୁମେ ତ ମତେ ମୁଲୁକ କହିଥିତ। କାଁ ବୋଲି? ହନୁମାନ ଗଲେ ଆର୍ 7 ମୋହନ 7 ରତି ସୁନା ଆନିଥିଲେ, ସୁବର୍ଣ୍ଣ ସୀତା କରିଥିଲେ, ସରିଗଲା। ହନୁମାନ ତ 22 ମୋହନ 7 ରତି ଆନିଛନ୍ ସୁନା। ଯଦି ବି 22 ମୋହନ 7 ରତି ସୁନା ହନୁମାନ ଆନିଥିଲେ, 7 ମୋହନ 7 ରତିରେ ସୁବର୍ଣ୍ଣ ସୀତା ହେଲା। ଆଉ ସଖା, 22ରୁ 7 ଗଲେ କେତେ ରହେବା ଆରୁ? 15। ତ ସେ 15 ମୋହନ ସୁନାକେ ହନୁମାନ ରଖଲା କେନ୍ ଜାଗାରେ, କାହାକେ ଦେଲା, କାଣା କଲା, ସେ 15 ମୋହନ ସୁନାର କଥା ମତେ କହ ପହେଲା। ଏ ଶୁଣ କିରିଟ କାହେ ନନ୍ଦର ବେଟା, 15 ମୋହନର କଥା। ବେଶ, ବେଶ। ଏ ଶୁଣ କିରିଟ କାହେ ନନ୍ଦର ବେଟା, 15 ମୋହନର କଥା। ଆଚ୍ଛା, ଆଚ୍ଛା। 5 ମୋହନ ଯେ ତହିଁରୁ କାଢ଼ିଲେ। ହେଇଥିବା। 5 ମୋହନ ଯେ ତହିଁରୁ କାଢ଼ିଲେ, ଗଢ଼ିଲେ ଗଜ ମୁକୁତା ଯେ, ଶୁଣ ନନ୍ଦର ବେଟା। ହଏ, ହଏ। ଗଲାରେ ହୋ, ତାଙ୍କର ଗଲାରେ। ହେଇଥିବା। ଗଲାରେ ପିନ୍ଧିଲେ ସେଟା ଯେ, ଶୁଣ ନନ୍ଦର ବେଟା। ସୁନା ଥିଲା, ହନୁମାନ ପାଞ୍ଚ ମହନ କାଢ଼ିଦେଲେ, ଆରୁ ଗୁଟେ ହାର ବନାଲେ, ନେଇକରି ସେ ସୁବର୍ଣ୍ଣ ସୀତାର ଗଲାରେ ପିନ୍ଧେଇ ଦେଇଥିଲେ। ସଖା, 15ରୁ ଯଦି 5 ଗଲେ କେତେ ରହେବା? 10। ଆଉ 10 ମହନ କାଁ କଲେ? ଆରୁ ଯେତେ 10 ମହନ ରହେଲା, ତାକୁ ପାଞ୍ଚ ଭାଗ କଲେ। ଆରୁ ଯେତେ 10 ମହନ ରହେଲା, ତାକୁ ପାଞ୍ଚ ଭାଗ କଲେ। ଦୁଇ ଭାଗ ନାଇ ଚାରି ମହନକୁ, ଦୁଇ ଭାଗ ନାଇ ଚାରି ମହନକୁ, ବାହେ ବାହୁଟି ବାନ୍ଧିଲେ ହନୁମାନ, ପିନ୍ଧିଲେ କରେ ଯତନ। ଯେନ୍ 10 ମହନ ସୁନା ଥିଲା, ହନୁମାନ ଫେର୍ 4 ମହନ କାଢ଼ିଦେଲେ, ଚାରଟା ବାହୁଟି ବନାଲେ, ଗୁଟେ ଗୁଟେ ବାହାରେ ସେମାନେ ଦୁଇ ଦୁଇ ମହର ବାହୁଟି ପିନ୍ଧିଥିଲେ ଗୋ। ଆଉ 6 ମହନ କାଁ କଲେ ଗୋ? ଆଗୋ ମସ୍ତକେ ବାନ୍ଧିଲେ କିରଟି କରିଲେ ମହାବଲବନ୍ତ ବୀର, ଓହୋ ମହାବଲବନ୍ତ ବୀର। 3 ମହନରେ କିରଟି ହୋଇଲା, ରହିଲା ଅଧା ହସ୍ତର, ଅରେ ଆ। ଯେନ୍ 6 ମହନ ଥିଲା, ସେ 6 ମହନ ଭିତରୁ ଫେର୍ 3 ମହନ କାଢ଼ିଦେଲେ, ଆରୁ ଗୁଟେ କିରଟି ବନାଲେ। ଆଉ 3 ମହନ କାଁ କଲେ? ଆର୍ ରହେଲା 3 ମହନ। ହଁ। ଏ 2 ମହନକୁ ରଖିଥିଲେ, ତାକୁ ଚୁରାଇ ନେଲା ରାବଣ। ଏ 2 ମହନକୁ ରଖିଥିଲେ, ତାକୁ ଚୁରାଇ ନେଲା ରାବଣ। 1.5 ମହନରେ ତାପୁର ହୋଇଲା, 1.5 ମହନରେ ତାପୁର ହୋଇଲା, ଆର୍ ରହିଲା ଅଧା ମହନ ବାପ ଧନ, ସ୍ୱର୍ଣ୍ଣ ଲଙ୍କା ହେଲା ଜାନ। ଯେନ୍ 3 ମହନ ସୁନା ଥିଲା, ସେ ଭିତରୁ 2 ମହନକେ ରାବଣ ଚୁରେଇ କରି ନେଇଥିଲେ। ହଁ, ଆରୁ ମାତ୍ର ରହେଲା, ଆରୁ ଯେତେକ ମହନ ରହିଲା ଗଲେ ସୁନାରୀ ଘରକୁ। ହଁ, ହଁ। ଆରୁ ଯେତେକ ମହନ ରହିଲା ଗଲେ ସୁନାରୀ ଘରକୁ। ବେଶ। କାଶୀ ବୋଲେ କରି ସୁନାରୀ ଯେ ଥିଲା, କାଶୀ ବୋଲେ କରି ସୁନାରୀ ଯେ ଥିଲା, ଦେଇଦେଲେ ଯେ ତାହାକୁ ବାପ ଧନ, ଦେଇଦେଲେ ଯେ କାଶୀକୁ। ଆଗୋ 22 ମହନ କନି ସମାପନ କହେ ଜଗବନ୍ଧୁ ଏନ। ପେଚାକୁ ଯେ ଦେଖ ପାଞ୍ଜୁରି ହୋଇଛେ, ପେଚାକୁ ଯେ ଦେଖ ମୋର୍ ପାଞ୍ଜୁରି ହୋଇଛେ, ଇ କୁକୁରକୁ ଯଜ୍ଞଶାଲ ଗୋ ମହନ, ମାଙ୍କଡ଼ ଖାଉଛେ ପାନ। ଆଗୋ ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ ମଙ୍ଗଳାଧରର କୃତ୍ୟ। ଦ୍ୱିତୀୟ ଅଧ୍ୟାୟରେ 62 ପୃଷ୍ଠାରେ ମଙ୍ଗଳାଧରର କୃତ୍ୟ। ଅବିଶ୍ୱାସ ଥିଲେ ଯାଇ ଦେଖବାରେ, ଅବିଶ୍ୱାସ ଥିଲେ ଯାଇ ଦେଖବାରେ। ଆଗୋ ଦୂତୀ କୃଷ୍ଣଙ୍କର ରହସ୍ୟ ପୀତବାସ, ଦୂତୀ କୃଷ୍ଣଙ୍କର ରହସ୍ୟ। ଦ୍ୱିତୀୟ ଅଧ୍ୟାୟ 62 ପୃଷ୍ଠାରେ ମଙ୍ଗଳାଧର ଲେଖିଛନ୍। ପୁରାଣର ନାଁ ହଉଛେ ଦୂତୀ କୃଷ୍ଣଙ୍କର ରହସ୍ୟ ଗୀତା। ଏ ଧନରେ ମତେ ଆରୁ ନାଇଁ ଚହରା। ଚହରଉଛେ, ଆ, ଖାଇବୁ ଆ। ଏ ପିଲାରେ ମତେ ଆରୁ ନାଇଁ ଚହରା। ଆର୍ ଧନରେ ମତେ ଆରୁ ନାଇଁ ଚହରା। ଆର୍ ଘଡ଼େ ଗଲା, ଛନେ ଗଲା, ଇ ଫଗୁନେ ବର୍ଷେ ହେଲା। ଇ ଘଡ଼େ ଗଲା, ଛନେ ଗଲା, ଇ ଫଗୁନେ ବର୍ଷେ ହେଲା। କହ କେବେ ଦେବ ଧରା। ପିଲା ଗୋ ମତେ ଆରୁ ନାଇଁ ଚହରା। ଆର୍ ଧନରେ ମତେ ଆରୁ ନାଇଁ ଚହରା। ଆରେ ସାଙ୍ଗ ସରଗି ଢଙ୍ଗ ଲୁବଲୁଭାନି ରଙ୍ଗ ଢଙ୍ଗ ଚେହେରା ତୋର ସଭରା। ହଁ। ଆରେ ସାଙ୍ଗ ମତେ ଆରୁ ନେଇ ଚହରା, ଧନରେ ମତେ ଆରୁ ନେଇ ଚହରା। ଇ ଘଡ଼େ ଗଲା ଛଣେ ଖଲା, ଇ ଫଗୁନେ ବର୍ଷେ ହେଲା, କହ କେବେ ଦେବୁ ଧରା। ଘଡ଼େ ଗଲା ଛଣେ ଗଲା, ଇ ଫଗୁନେ ବର୍ଷେ ହେଲା, କହ କେବେ ଦେବୁ ଧରା। ଧନରେ ମତେ ଆରୁ ନେଇ ଚହରା, ଧନରେ ମତେ ଆରୁ ନେଇ ଚହରା। ଆଗୋ ପ୍ରଶ୍ନ ଗୋଟେ ପଚାରୁଛେ, କହିଦେବ ଭଲା। ଆର୍ ପ୍ରଶ୍ନ ଗୋଟେ ପଚାରୁଛେ, କହିଦେବ ଭଲା କେଁ। ଗୋପର କାଲିଆ ପିଲା, କାହ୍ନୁ ଗୋ, ଗୋପର କାଲିଆ ପିଲା। ହେତେ ନି ନର୍ଦ୍ଧେ ଦେବ, ମରିଯିମି ମୁଇଁ। ଏ କପାଲର ସିନ୍ଦୁର ଚିତା, ଆଖିରେ କଜଲ ରେଖା। ଆର୍ କପାଲର ସିନ୍ଦୁର ଚିତା, ଆଖିରେ କଜଲ ରେଖା। ମୋର୍ କାହ୍ନୁ ଗୋ, କିଏ ଦେଲା ଗୋ ଚନ୍ଦ୍ରିକା? ହେ ଚନ୍ଦ୍ରିକାରେ ନାନା ବର୍ଣ୍ଣ, ଭିତରେ ଅଛେ କାହାର ନାମ? ମୋର୍ କାହ୍ନୁ ଗୋ, ଗୁପ୍ତ ଅଛେ କାହାର ନାମ? ଆର୍ କ୍ଷୀରଟିର ଓଜନ ଯେ କହିଦେବ ଭଲା, କ୍ଷୀରଟିର ଓଜନ ତ କହିଦେବ ଭଲା କେଁ। ଗୋପର କାଲିଆ ପିଲା, ମୋର୍ କାହ୍ନୁ ଗୋ, ଗୋପର କାଲିଆ ପିଲା। ଷଡ଼ାନନ ସାନ ବାହନ ରେ କାଲି ମୋ ପୁର କଇଲା। ଆର୍ ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ପିଇବା ପଦାର୍ଥ ହଇଲା। କରୁଛେ ତାହେଲେ କେ? କହୁଛେଁ ତମକୁ। କାଣା ଯେ କହୁଛନ୍ ଯେ କହ, କାଣା କହୁଛନ୍ ଯେ କହ। ସୁବର୍ଣ୍ଣ ସୀତା କେନ୍ତା କରି ଚୁରି ହେଲା ବୋଲୁଛନ୍? ସୁବର୍ଣ୍ଣ ସୀତା କେନ୍ତା କରି ଚୁରି ହେଲା? ରାମଚନ୍ଦ୍ର ବାଇରି ହେଲା। କେନ୍ ପୁରାଣ ଥି ଲେଖା ଅଛେ? ଷଡ଼ାନନ ସାନ ବାହନ, ଷଡ଼ାନନ ହେଲେ କାର୍ତ୍ତିକେଶ୍ୱର, ହଁ। ତାଙ୍କର ସାନ ଭାଇ ହେଲେ ଗଣେଶ୍ୱର। ଷଡ଼ାନନ ସାନ ବାହନ ରେ, ହଁ, ହଁ। ଗଣେଶଙ୍କର ବାହନ ହେଲେ ମୂଷିକ। ତାଙ୍କର ହେରି କେ? ବିରାଡ଼ି। ବିରାଡ଼ି। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ, ପିଇବା ପଦାର୍ଥ ହେଲା। ବିରାଡ଼ି ମଝିରେ ଆଗେ କାଟିଲେ ବୁଢ଼ୀ। ବୁଢ଼ୀ କି ବିଡ଼ି? ବିଡ଼ି, ବିଡ଼ି। କୁକୁରା ଡେଚାର କାଣା ବାବା, କାଣା ଦେମା ଆଜ୍ଞା ମନକେ? ବିଡ଼ି କୋଠେ ଦେସନ୍, ବିଡ଼ି ପିଇକରି ଟାଇମ୍ ପାସ୍ କରୁନ୍ ପ୍ଲାନ୍ ଦେଖବାର୍। ହରି ବୋଲ। ସବୁବେଲେ ଶିବ ସେବାରେ ମନ ସବୁ ପ୍ଲାନ୍ ଦେଖବାର୍। ହରି ବୋଲ। ଆହୋର ପାରେ। ହରି ବୋଲ। ଢୁଲିଆ ଗୋ। ଏ କପାଲର ସିନ୍ଦୁର ଚିତା, ଆଖିରେ କଜଲ ରେଖା। ମୋର୍ କାହ୍ନୁ ଗୋ, କିଏ ଦେଲା ଗୋ ଚନ୍ଦ୍ରିକା? ଇ ଚନ୍ଦ୍ରିକାରେ ନାନା ବର୍ଣ୍ଣ, ଭିତରେ ଅଛେ କାହା ନାମ? ମୋର୍ କାହ୍ନୁ ଗୋ, ଗୁପ୍ତ ଅଛେ କାହା ନାମ? ଆର୍ କ୍ଷୀରଟିର ଓଜନ ଯେ କହିଦେବ ଭଲା, କ୍ଷୀରଟିର ଓଜନ ତ କହିଦେବ ଭଲା କେଁ। ଗୋପର କାଲିଆ ପିଲା, ମୋର୍ କାହ୍ନୁ ଗୋ, ଗୋପର କାଲିଆ ପିଲା। କାନେ ପିନ୍ଧିଛ କୁଣ୍ଡଲ, ବାହାରେ ବାହୁଟି ତୋର। ଏ କାନେ ପିନ୍ଧିଛ କୁଣ୍ଡଲ, ବାହାରେ ବାହୁଟି ତୋର। ଆର୍ ଭେଷଭୂଷଣ ଯେ ସତେ କିଏ ଦେଇଥିଲା? ବୈଜୟନ୍ତୀ ମାଲା ଗଲେ କିଏ ପିନ୍ଧେଇଥିଲା ଗୋ? ଗୋପର କାଲିଆ ପିଲା, ମୋ କାହ୍ନୁ ଗୋ, ଗୋପର କାଲିଆ ପିଲା। ପିନ୍ଧିଅଛ ଚାପ, ଇ ଚାପ ଦଉଛେ ଝାମ୍ପ। ଇ ଗୁଡ଼େ ପିନ୍ଧିଅଛ ଚାପ, ଇ ଚାପ ଦଉଛେ ଝାମ୍ପ। ଆର୍ ପିତଲଟି କାହିଁ ଥିଲା, କିଏ ଜନ୍ମ କଲା? ହେ ପିତଲଟି କାହିଁ ଥିଲା, କିଏ ଜନ୍ମ କଲା ଗୋ? ଗୋପର କାଲିଆ ପିଲା। ଆର୍ ଏହା ଯଦି ନାଇଁ କହେଲେ ତୋର ସରଗି ପାଲି ପଲା। କାଁ ହେଲା ଯେ? ଆର୍ ଏହା ଯଦି ନାଇଁ କହେଲେ ତୋର ଭେଷ ଖୁଲି ପଲା କେଁ? ଗୋପର କାଲିଆ ପିଲା, ମୋର୍ କାହ୍ନୁ ଗୋ, ଗୋପର କାଲିଆ ପିଲା। କେନ୍ ଆଡ଼େ ଠକୁଛି ରେ ଗାଁର ଶଳା ବାବୁ? ମୋର୍ ଆଡ଼େ ଦେଖ। ଜଳକୁ ଜଳ ପ୍ରତିଷ୍ଠା, ମଳକୁ ମଳ ପ୍ରତିଷ୍ଠା। ଭଗବାନର ମୁଡ଼େ ଚେରେ ପଟେ ଲେଞ୍ଜର ବାଲ୍ ଦୁଇଟା। ତୁମେ ପରେ ଭଗବାନ। ହଏ। ସୁନା ରୂପା ହୀରା ନୀଲା ମୋତି ମାଣିକ୍ୟ ଖୁଚି ପେରିଥିତ। ହଁ। ହେ ଚେରେ ପଟେ ଲେଞ୍ଜର ପେଁ କେଁ ଧାରଣ କଲ? ମୋର୍ ଇଚ୍ଛାର କଥା। ହେଁ? ମୋର୍ ଇଚ୍ଛାର କଥା, ଆଜି ମଜୁର ପେଙ୍ଗ ଲଗେଇଛେଁ। ହଁ, ହଁ। କାଲକେ ବଏଲର ପେଙ୍ଗ ଦୁଇଟା ବି ଲଗାମି। ତୋର ଘରୁ କେତି ଆନି ଦଉଛୁ କେରେ ମୋର୍ ମା? ଆଚ୍ଛା, ଆଚ୍ଛା, ଯଦି ଘରୁ ବି ଆନିକରି ଖୁଚି ପରଛ। ହେ ଗୋ, ଥଉ ନ, ହେ କଥା କହ। ବାକି କଥା ମୋର୍ ଶୁନବାର ନାଇଁ ନ। କେନ୍ତା କରମି ମନି ଗାଜି। ହେଟା ସାଗୁନ ମାଖି ମାଖି କରି ଗୁରିଆ କରିଦେନି। ତମେ କାଣା ବୋଲି କହୁଥିଲ ମତେ? ଇ ଭେଷଭୂଷଣ ବୋଲି। ହଁ, ହଁ। ହେ ଗଲା ସାଲେ ଦେଖିଥିନି, ଏ ବନେ ଦିଶୁଥିଲ। ଇ ସାଲେ କାଏଁ ହେଲା ଯେ ଶୁଖି ଟାଟି ଗଲ? ହଁ, ହଁ। ଏ ମାର୍କେଟ ଆରୁ ନେଇ ଚଲେ ନ ରେ ଧନ। ଫିଟ୍ ଫାଟ୍ ଖା ଗୋ ଦୂତୀ, ତାଜା ହେବୁ ନ। କୌଣସି ନାଇଁ ଜିନିଷ ଖାଇବାର, ଫିଟ୍ ଫାଟ୍ ଛାଡ଼ିଦେଲେ ନ, ବେମାର ଚାପି ହଉଛେ। କାଁ ହେଲା ଯେ? କିଏ ଶୁନବା ହେଲେ ତମର ଫିଟ୍ ଫାଟ୍ କେ? ଭଲଟା କାଣା ଅଛେ ବୋଲେ ଦିଅ ଯେ ଶୁନୁନ୍। ହେନ୍ତା ବୋଲୁଛ କେଁ? ହଁ। ଏ ଗଲା ସାଲେ ଦେଖିଥିନି ବନେ ଦିଶୁଥିଲ। ଇ ସାଲେ କାଁ ହେଲା ଯେ ଶୁଖି ଟାଟି ଗଲ? ମାର୍କେଟ ଆରୁ ନେଇ ଚଲେ ନ ରେ ଧନ। ଫିଟ୍ ଫାଟ୍ ଖା ଗୋ ଦୂତୀ, ତାଜା ହେବୁ ନ। ଫିଟ୍ ଫାଟ୍। ଫିଟ୍ ଫାଟ୍ ଖା ରେ ଧନ, ତାଜା ହେବୁ ନ। ଆସ, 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 ଆସ। ଆରୁ ତୁମେ ଢୁଲିଆଟେ ନି କରବ ବୋଲେ ଡଁଡ଼ କେନ୍ତା କରବ ଏଟା? ନାଇଁ, ନାଇଁ। ତମେ ନିଜେ ଖରାପ କହୁଛ କାଁ? ନିଜେ ତମେ ମଦ ପିଇଛ। ତମେ ନିଜେ ମଦ ପିଇଛ, ଆମେ ତ ମଦ, ଆମର ପାର୍ଟିରେ କିଏ ମଦ ପିଇବାର ଲୋକ ନାଇଁ ନ ଏକା। ତମର ଗାଁ ଲୋକ ତ ମଦ ପିଇଛ, ଏଇଟା କହୁଛ, ସେ ମଦ ପିଇକି ଶୋଇଛି। ଏ ଗଲା ସାଲେ ଦେଖିଥିନି ବନେ ଦିଶୁଥିଲ। ଇ ସାଲେ କାଏଁ ହେଲା ଯେ ଶୁଖି ଟାଟି ଗଲ? ମାର୍କେଟ ଆରୁ ନେଇ ଚଲେ ନ ରେ ଧନ। ଫିଟ୍ ଫାଟ୍ ଖା ଗୋ ଦୂତୀ, ତାଜା ହେବୁ ନ। ଫିଟ୍ ଫାଟ୍ ଖା ରେ ଧନ, ତାଜା ହେବୁ ନ। ଏ ଗୋ ଦୂତୀ, କଥାଟେ କହେମି ତମକେ? କହ, କହ, ତମେ କହ। ଖରାପ ନାଇଁ ଭାବ ତ? ଯୁଡ଼େ କହ। ଆଗୋ ସଜନୀ। ଆଗୋ ବୟସ ତମର ଗଲା ନ ଢଲି, ସାଜୁଛ ତମେ କୁଆଁରୀ। ହଁ, ହଁ। ବୁଢ଼ୀ ବେଲେ ହଏ ଗୋ ଦୂତୀ ପିନ୍ଧୁଛ ନାଇଟି। କାଁ କରବ, ଯେନ୍ତା କପଡ଼ା ବି ତ ତୁମେ ଆନିଦେଲେ ମାସେରୁ 2 ମାସ କେବେ ବି ବ୍ୟବହାର ନି କରବା। କାଁ ହେଲା ଯେ? ତମର କଲର ତ ସବ୍ ଫାକି ଦଉଛେ। ଭଲ୍ ଭଲ୍ କପଡ଼ା ଅଛେ ବେଲେ କେନ୍ କେନୁ ଆନ ଗୋ, ଆର୍ ହେନ୍ତା ଫୁଟଫାଟର ନି ଆନବ। ଏ ବୁଆ ଗୋ, ମୁଇଁ ବଲାଙ୍ଗୀରରୁ ଆନୁଛେଁ, ସୋନପୁରରୁ ଆନଲିନ, ସମ୍ବଲପୁରରୁ, ବରଗଡ଼, ଝାରସୁଗୁଡ଼ାରୁ ଆନଲିନ। ହଁ, ସବୁ ଯେ ଫୁଟଫାଟ ଦୁକାନ ମନୁ ଆନୁଛ। ଇଥର ନୂଆଟା ଗୁଟେ ଆନିଦେମି। ଠିକ୍ ଅଛେ, ଭଲ୍ ଦୁକାନଟେ ଖଞ୍ଜ। ଇଥର ଆନିଦେମି ଗୁଟେ ନୂଆ ଦୁକାନରୁ। କେନ୍ ଦୁକାନରୁ ଆନବ? ଇଟା ଧାନ ମିଲରୁ ଆନିଦେମି। ଧାନ ମିଲର ସେଟା କେନ୍ତା କପଡ଼ା? ଛଅ ଖଣ୍ଡିଆ ସୁତି ବସ୍ତା। ହେ ସୁତି ବସ୍ତା କାଁ କର୍ମା? ତଲର ପେଟି କାଟିକିରି ତତେ ଉଲେଇ ଦେମି। ନେବୁ ଆର୍ ତମର ଘରେ ଗଲେ ଦେଇଥିବୁ ଗୋ, ମତେ କାଏଁ ଯେ ଗଲାବୁ? ହେଡ଼କି ସୁତି ବସ୍ତା କେ। ଆଗୋ ବୟସ ତମର ଗଲା ନ ଢଲି, ସାଜୁଛ କେତେ କୁଆଁରୀ। ବୁଢ଼ୀ ବେଲେ ହଏ ଗୋ ଦୂତୀ ପିନ୍ଧୁଛ ନାଇଟି। ପରା ହେ ଗଲି ବୁଲି, ଖୁଜୁଛ ସାଙ୍ଗର ଜୁଲି, ଇ ପରା ହେ ଗଲି ବୁଲି, ଖୁଜୁସ ଗୋ ସାଙ୍ଗର ଜୁଲି। ଗଲା ସାଲେ ତମେ ବିହା ହେଇଥିଲେ ଭାବି ଦେଇଥିତ ଧନ। ଫିଟ୍ ଫାଟ୍ ଖା ଗୋ ଦୂତୀ, ତାଜା ହେବୁ ନ। ସୁଖିଟେ ବେଡ଼ ଖାଇବୁ ରେ ଧନ, ବାଞ୍ଝେନ୍ ହେବୁ ନ। ଫିଟ୍ ଫାଟ୍ ଖା ରେ ଧନ, ତାଜା ହେବୁ ନ। ଗୋ ସଜନୀ, ତମେ କାଣା କହିଥିଲ ମତେ? ତମେ ତମର ଭେଷଭୂଷଣ ତମେ କେନୁ ପାଇଲ? ତମକୁ ଦେଲା କିଏ ଯେ ତମେ ପିନ୍ଧିକିରି ଆଇଛ ବୋଲୁଥିଲ ମତେ? ଏଟା କହିଲେ ମୋର ମାଇ ଘରକେ ଯିବ। କହ, କହ। ଆଗୋ, ଆଗୋ ବାହରେ ବାହୁଟି ଦେଲେ ବିଶ୍ୱକର୍ମା, ନୀଳ ବର୍ଣ୍ଣ ଶାଢ଼ୀ ଦେଲେଟି ବ୍ରହ୍ମା, ମସ୍ତକେ ଇନ୍ଦ୍ର ଦେଲେ କିରଟି, କର୍ଣ୍ଣରେ କୁଣ୍ଡଳ ଦେଲେ ପରଶ୍ମେଟି ଗୋ, ନାରଦ ପାଦ ମଣିକୁ। ଆଗୋ ବିଶ୍ୱାସ ଥିଲେ ଯାଇ ଦେଖବାରେ। ହଁ, ହଁ। ଆଗୋ ବିଶ୍ୱାସ ଥିଲେ ଯାଇ ଦେଖବାରେ। ଗୀତେ କହେ ଭୁବନେଶ୍ୱର ଗୋ ସଜନୀ, ଗୀତେ କହେ ଭୁବନେଶ୍ୱର। ହେଲା, ଗୋ ସଜନୀ। କାଣା ହେତା? ତମେ ଆମର କେନୁ? କାଣା ହେଇଯାତା ଗୋ, କାଣା ହେଇଯାତା ବୋଲଛ ତମେ? ଏ ଗୋ, ତମେ ମତେ କାଁ ପାଇଲ? ନି ଶୁନନ୍ ପାଇନି ପୁରା ଗୋ, ବିଲକୁଲ। ବସି ତ ଆରାମ ସେ କଦମ ତଲେ ବୋଲେ ହେବା। ତମେ ମତେ କାଁ ପାଇଲ ଏଛିନ୍ କାଲ? ହଏ ଗୋ, ମୁଇଁ ତମକେ କାଣା ପଚରିଥିନି? ତମର ଭେଷଭୂଷଣ କହ ବୋଲିଥିନି। ହେଟା ଇନ୍ଦ୍ର ଦେଇଛନ୍ ବୋଲେ ମୁଇଁ ସତ୍ କରିବି କେଁ? ବାହାର ମାହାଟି ବିଶ୍ୱକର୍ମା ଦେଇଛନ୍ ବୋଲେ ହେବା କେଁ? କାନର କୁଣ୍ଡଲ ପରମେଷ୍ଟି ବୋଲେ ହେବା? ଗୁଡ଼ର ଚାପ ଯେ ନାରଦ ବୋଲେ ହେବା? ତାର ଓଜନ କହବ ବୋଲିଥିନି ଗୋ ରୂପ। କେତେ ଭରି, କେତେ ରତି, କେତେ ମଶା ଥିଲା, ସେ ଓଜନ କହ ବୋଲିଛେଁ। ହେ କହନ୍ତି ଶ୍ରୀପତି ଶୁଣ ଗୋ ଶ୍ରୀମତୀ, ହେ ଯାହା ପଚାରିଲ ମତେ, ଆରେ ଧନ ଯାହା ପଚାରିଲ ମତେ। ଜଡ଼ ଯାଇ ଫୁଲ ବଜ। ହେ କହନ୍ତି ଶ୍ରୀପତି ଶୁଣ ଗୋ ଶ୍ରୀମତୀ, ଯାହା ପଚାରିଲ ମତେ, ଆରେ ଧନ ଯାହା ପଚାରିଲ ମତେ। କହନ୍ତି ଶ୍ରୀପତି ଶୁଣ ଗୋ ଶ୍ରୀମତୀ, ଯାହା ପଚାରିଲ ମତେ, ଆରେ ଧନ ଯାହା ପଚାରିଲ ମତେ। ସୁବର୍ଣ୍ଣ କିରଟି 22 ଭରି ଅଛି। ସୁବର୍ଣ୍ଣ କିରଟି 22 ଭରି ଅଛି, 22 ଭରି ଅଛି, 22 ଭରି ଅଛି। ଏଇଟା ଇନ୍ଦ୍ର ଦେଇଥିଲେ ମତେ, ଏଇଟା ଇନ୍ଦ୍ର ଦେଇଥିଲେ ମତେ, ଶୁଣ ଶୁଣ ଦୂତୀ ଗୋ ସତେ। ମୁଇଁ ବୁଝାଇ କହୁଛେଁ ତତେ, ମୁଇଁ ବୁଝାଇ କହୁଛେଁ ତତେ, ଶୁଣ ଶୁଣ ଦୂତୀ ଗୋ ସତେ। ଆଗୋ ସଜନୀ। ଓ, ଓ। ତମେ କହିଥିଲ ମତେ ଭେଷଭୂଷଣ। ହଁ, ହଁ। ତ ଗୁଟେ ଗଲା ବଲ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ରହେଲା କାଣା? ତମର ହେଟା। ହେଟା ତ। ଆଗୋ କର୍ଣ୍ଣର କୁଣ୍ଡଳ ଦେଲେ ପରମେଟି, 80 ମଶା ଥିଲା ଜାଣ, ଆରେ ଧନ 80 ମଶା ଥିଲା ଜାଣ। କର୍ଣ୍ଣର କୁଣ୍ଡଳ ଦେଲେ ପରମେଟି, 80 ମଶା ଥିଲା ଜାଣ, ଆରେ ଧନ 80 ମଶା ଥିଲା ଜାଣ। ଏ ବାହାର ବାହୁଟି ହୀରା ନୀଲାମତି, ବାହାର ବାହୁଟି ହୀରା ନୀଲାମତି, ହୀରା ନୀଲାମତି, ହୀରା ନୀଲାମତି। ଇଟା ବିଶ୍ୱକର୍ମାର ନିର୍ମାଣ, ଇଟା ବିଶ୍ୱକର୍ମାର ନିର୍ମାଣ, ଶୁଣ ଶୁଣ ଗୋ ପ୍ରାଣ ଧନ। ତମେ ଶୁଣୁଥାଅ ଦେଇ ମନ, ଏ ତମେ ଶୁଣୁଥାଅ ଦେଇ ମନ, ଶୁଣ ଶୁଣ ଗୋ ପ୍ରାଣ ଧନ। ଶାଢ଼ୀ ପିନ୍ଧିଥିଲ କେଁ? ହଁ, ଯେନ୍ଟା ଜାଣିଛ ବୋଲେ କହନୁ। ଆଗୋ ନୀଳ ବର୍ଣ୍ଣ ଶାଢ଼ୀ ବ୍ରହ୍ମା ଦେଇଛନ୍ତି, 12 ଯୋଗ କରଣ, ଆରେ ଧନ 12 ଯୋଗ କରଣ। ନୀଳ ବର୍ଣ୍ଣ ଶାଢ଼ୀ ବ୍ରହ୍ମା ଦେଇଛନ୍ତି, 12 ଯୋଗ କରଣ, ଆରେ ଧନ 12 ଯୋଗ କରଣ। ଅବିଶ୍ୱାସ ଥିଲେ ଭୁବନେଶ୍ୱର ବୋଲେ, ଅବିଶ୍ୱାସ ଥିଲେ ଭୁବନେଶ୍ୱର ବୋଲେ, ଭୁବନେଶ୍ୱର ବୋଲେ, ଭୁବନେଶ୍ୱର ବୋଲେ। ଇଟା ପୁରାଣେ ଅଛି ପ୍ରମାଣ, ଇଟା ପୁରାଣେ ଅଛି ପ୍ରମାଣ, ଶୁଣ ଶୁଣ ଗୋ ପ୍ରାଣ ଧନ। ଗୀତେ ଲେଖିଦେଲେ ଭୁବନେହୀନ, ଗୀତେ ଲେଖିଦେଲେ ଭୁବନେହୀନ, ଶୁଣ ଶୁଣ ଗୋ ପ୍ରାଣ ଧନ। ଇହାଦେ ହେଲା ଗୋ ଦୁତି? ହେଁ? ଇହାଦେ ହେଲା କେଁ? ଅଛେ ତାଲ୍, ଅଛେ ତାଲ୍। କାଣା ଅଛି? ତମର ପୁଆଗର କଥା ନି କହି। ଇଟା ବୋଲଛ? ହଁ, ହଁ। ବୋଲେ ପୁଆଗର କଥା କହେଲେ ତ ମୋର ମାଇ ଘରକେ ଯିବ, ତାପରେ ଯା। ଆଗୋ। ଘରକେ କାଏଁ ଯେ ସମତୁ? ବସିଥା ଗୋ କଦମ ମୂଲିଆ, ବସିଥା ଗୋ କଦମ ମୂଲିଆ, ଯାଉଅଛି ଗୋ ବରଜ ଧୁଲିଆ। ଆଜି ରାଧିକା ସଦନ ମୁଁ ଯିବି, ଆଜି ରାଧିକା ସଦନ ଗୋ ମୁଁ ଯିବି, ତୁମର ବାରତା ତାର ଆଗେ ଗୋ କହିବି। କୃଷ୍ଣ ବସିଛନ୍ତି ବୃନ୍ଦାବନରେ, କୃଷ୍ଣ ବସିଛନ୍ତି ବୃନ୍ଦାବନରେ, ଶ୍ରଦ୍ଧା ଲାଗିଲା ପେଶିଲେ ଗୋ ତାକୁ ରେ। ଏତେ କହିଣ ଦୂତିକା କାମିନୀ, ଏତେ କହିଣ ଦୂତିକା କାମିନୀ, କୃଷ୍ଣଚନ୍ଦ୍ରକୁ ମାଗିଲେ ଗୋ ମେଲାଣି। ଗୀତେ କହେ କାଶୀନାଥ ଅଜ୍ଞାନ, ଗୀତେ କହେ କାଶୀନାଥ ଅଜ୍ଞାନ, ତାଙ୍କର ଚରଣରେ ମା ମୋର ଶରଣ। ମା ତହୁଁ ଦୂତିକା ସତ୍ପରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ।